ຕັ້ງໃຈໄປງານໄທວັນທີ 2 ເພື່ອທີ່ຊິໄປຊື້ນ້ຳປາຮ້າໜຶ່ງຂວດ. ໜຶ່ງຂວດກີ່ໂມງກ່ອນ 3 ບໍ່ແມ່ນອີ່ຫຍັງເດ້ພີ່ນ້ອງ, ມື້ແລກທີ່ໄປນະ ເອົາເງິນໄປ 100 ຢູໂຣນະແມ່ພີ່ນ້ອງ. ມື້ແລກທີ່ໄປນະ ພີ່ນ້ອງກໍຕັ້ງໃຈໄປຊື້ນ້ຳປາຮ້າຄືກັນຂວດໜຶ່ງ. ຫັງແຕ່ວ່າໄປເຫັນຮ້ານຕຳບັກຫຸ່ງກັບຮ້ານຍຳເປັນຕາແຊບຄັກ ກໍເລີຍແວ່. ພໍໄດ້ຍຳກັບຕຳບັກຫຸ່ງມາ ກໍຍ່າງຜ່ານຮ້ານເບຍ ກໍເລີຍແວະຊື້ເບຍນຳບາດນີ້ຈ້າພີ່ນ້ອງ. ແວະໄປແວະມາ ສະຫຼຸບວ່າເງິນ 100 ເບິດຈ້າທຸກຄົນ, ບໍ່ໄດ້ຮອດນ້ຳປາແດກມາພີ່ນ້ອງເອີຍ. ເປັນຕາຢາກຫົວຄັກກະຫຍັງວະ, ກໍເລີຍຕ້ອງກັບໄປຊື້ຂອງໃໝ່ຈ້າທຸກຄົນ. ຊື້ຂອງເສັດລຽບຮ້ອຍແລ້ວ ເງິນ 100 ຢູໂຣເບິດພາຍໃນ 10 ນາທີພີ່ນ້ອງຂາ, ເປັນຕາຢາກຫົວຄັກ. ໂອ້ຍເນາະ ໄປຊື້ຂອງແລ້ວກໍກັບເລີຍຈ້າທຸກຄົນ. ມື້ທີສອງນັ້ນບໍ່ໄດ້ຢູ່ກິນເບຍ ບໍ່ໄດ້ຟັງຮອດໝໍລຳນຳເພິ່ນພີ່ນ້ອງ, ເພາະວ່ານັດກິນເຂົ້າຢູ່ບ້ານປູ່ກັບຍ່າຈ້າ. ເສຍດາຍຫຼາຍ ກະຍັງວ່າມື້ນັ້ນຜູ້ໃຫຍ່ບ້ານຟິນແລນເພິ່ນມາຮ້ອງເພງຈ້າທຸກຄົນ, ເສຍດາຍຫຼາຍບໍ່ໄດ້ເບິ່ງ. ເອົາໄວ້ໂອກາດໜ້າເນາະພີ່ນ້ອງເນາະ, ຊິໄປຫາກິນເບຍເຕັ້ນໜ້າຮ້ານນຳເພິ່ນຢູ່ໂອກາດໜ້າເດີພີ່ນ້ອງເດີ. ແມ່ນແຕ່ແພັດຢາກຟັງເດ້ພີ່ນ້ອງ ໝໍລຳນະ, ຜົວແຮ່ງຢາກຟັງລຳນະພີ່ນ້ອງເອີຍ, ເສຍດາຍຫຼາຍເພິ່ນວ່າ. ແນວກິນແລງມື້ນີ້ແມ່ຍ່າເຮັດປີ້ງຍ່າງໃຫ້ກິນຈ້າທຸກຄົນ, ດ້ວຍຄວາມທີ່ມີລູກໃພ້ເປັນຄົນໄທຫັ້ນນາ ຕ້ອງຂະຫຍັນປີ້ງຍ່າງເນາະ, ລູກໃພ້ມັກ. ອັນນີ້ອີ່ຫຍັງແດ່ພີ່ນ້ອງ? ໂອ້ຍ ອັນນີ້ບອກວ່າໄປຊື້ນ້ຳປາຮ້າຂວດໜຶ່ງນະ ໄດ້ອີ່ຫຍັງມາແດ່ພີ່ນ້ອງເອີຍ? ເບິ່ງຊ່ອຍແດ່ ນ້ຳປາຮ້າຂວດໜຶ່ງຈັ່ງໃດ ເງິນ 100 ຮອດແຕ່ບໍ່ຖອນຈັກບາດ. ວັນອາທິດທີ່ກຳລັງຊິມາເຖິງນີ້ ໄດ້ຍິນຂ່າວວ່າມີງານສົງການຢູ່ວັດໄທທີ່ອຳສເຕີດຳພີ່ນ້ອງ. ເອົາ ຊິບໍ່ໄດ້ໄປອີກຕິເຮົາມື້ນີ້ນະ? ປົກກະຕິບໍ່ຄ່ອຍໄດ້ໄປເດ້ພີ່ນ້ອງງານໄທນະ, ເພາະວ່າໄປຍາມໃດມັນກະເປືອງເງິນຈ້າທຸກຄົນ. 100 ຢູໂຣນີ້ບໍ່ມີຄວາມໝາຍເລີຍ, ເບິດພາຍໃນ 10 ນາທີ. ແຕ່ວ່າຊ່ວງນີ້ສັງເກດເບິ່ງແລ້ວ ຜົວຄິດຮອດປະເທດໄທຫຼາຍ, ຢາກກັບປະເທດໄທແຮງ, ກໍເລີຍຊວນໄປແຕ່ງານໄທຈ້າທຸກຄົນ. ແມ່ນເຮົາຊວນຜົວໄປເດ້ພີ່ນ້ອງ, ຜົວໄດ້ຊວນໄປນະພີ່ນ້ອງເອີຍ. ມື້ໄປງານໄທແມ່ນບໍ່ພີ່ນ້ອງ, ມີແມ່ໆຜູ້ຕິດຕາມຜູ້ໜຶ່ງບອກວ່າ ຮູ້ວ່າຊິມາຂໍຖ່າຍຮູບແມ່ຫຼາຍເທື່ອແລ້ວ, ແຕ່ວ່າຫັນໄປຍາມໃດແມ່ກໍຍົກເບຍບໍ່ເຊົາຈັກເທື່ອ, ເກງໃຈແມ່ວ່າຊັ້ນ. ເອົ້າ ເປັນຈັ່ງຊັ້ນອີ່ຫຼີຕິສູ?